हेलो फ्रेंड्स नमस्कार वेलकम बैक टू माय चैनल। तो फ्रेंड्स आज वीडियो रे आमे 34 साइज रो डबल कटोरी ब्लाउज कटिंग करिबा। तापई देखंतु फ्रेंड्स एटा गोटे मो ब्लाउज पीस नै आसीची। एटा हमर बिना अस्त्र रे तयारी हबो डेली यूज ब्लाउज। तो एटा हला देखंतु तार कपड़ा ए जो पट्टी बाहरला ना याकू आमे केमती फर्मा बाहर करिबा ता देहरु आज जानिबा। तो फ्रेंड्स ता पूर्वरु एठी देखि नियंतु पूरा ब्लाउज रो मेजरमेंट एठी मो स्क्रीन ऊपर दे नेची। प्रथमे कौन करिबा ना हमर कपड़ा को खोलिला पोरे ताकू डबल फोल्ड करी पकेइबा केमती ना हमर चेस्ट चारि भाग रु भागे प्लस 2 इंच करिकी। तो एटा हे जिवो हमर तार 1/4 हे जिवो 8.5 इंच आ 2 इंच रो एक्स्ट्रा मार्जिन टोटल 10.5 इंच रो एमती फोल्ड करिबा। तापरे प्रथमे आमे ब्लाउज रो लंब नबा। ब्लाउज रो रेडी लंब रहिबो एठी 14.5 इंच। तो 1 इंच प्लस करिकी नेबा 15.5 इंच रो देखंतु। तापरे एठी गोटे सीधा लाइन टाणला पोरे एठी आमे कांध पई मार्क करिबा। एठी 5.5 इंच रखिबा। ब्लाउज आमे डीप नेक रे तयारी करिबा। देखंतु एठी 5.5 इंच शोल्डर नै जिबा। देखंतु एमती किछि दूर रे पुणी थरे 5.5 इंच रे मार्क करिबा। आउ एठी आर्म होल नै जिबा आमे 6.5 इंच। एठी नबा आम चेस्ट चारि भाग रु भागे 8.5 इंच रो आउ 2 इंच एक्स्ट्रा मार्जिन। तापरे देखंतु एई मार्क को सब लाइन टाणी की मिसे नै जिबा। देखंतु एबे आमे आर्म होल रो राउंड शेप देबा। तापई एठी पूरा आर्म होल रो मिडिल रे गोटे मार्क कला परे ए कोणरू आपण 1.25 नै जिबे 1 इंच आउ 2 सूत। तापरे एठी आउ राउंड रो आमे शेप दे देबा आर्म होल राउंड। देखंतु एठी हमरो हे जेची। एबे आमे अंटा पई मार्क करिबा। अंटा एठी 29 इंच रो अछि। तारो चारि भाग रु भागे 7.25 हेबो। 1 इंच रो नेबा बैक साइड रो टक्स पई 2 इंच रो नै जिबा एक्स्ट्रा मार्जिन। तापरे याकू मध्य लाइन टाणी की एमती जोडी नै जिबा। तो फ्रेंड्स एठी देखंतु हमर बैक साइड रो मार्किंग कंप्लीट हे जेची। एबे ताकू कटिंग करिकी अलगा कर नै जिबा। देखंतु फ्रेंड्स एटा हमर बैक पार्ट बाहरी जाईची। आउ एठी मो नेक पई मार्क करूनी। नेक रे एठी अलगा गोटे डिजाइन देबा आमे स्टिचिंग समय रे। एबे देखंतु सही कपड़ा को एमती आउ टिके एमती टाणी की एठी आमे फ्रंट पार्ट रो मार्क करिबा। देखंतु समान हमर फोल्ड हेची। एठी पुणी थरे मार्क करिबा हमर शोल्डर आर्म होल। देखंतु शोल्डर 5.5 आर्म होल 6.5 रखी की चेस्ट रो चारि भाग रु भागे आउ 2 इंच एक्स्ट्रा मार्जिन। एठी आपण बैक साइड को पकई की मध्य समान ड्राइंग करि परिबे पुणी थरे मार्क न करिकी। देखंतु एठी मु राउंड कर देली। एबे आमे फ्रंट साइड रो एठी ड्रॉ करिबा। फ्रंट पार्ट पई फ्रंट पार्ट रो आर्म होल से पई हाफ इंच रो भीतर को आसीकी एंदी ड्राइंग कर देबा। नेक लाइन एठी 2 इंच रखिबा। फ्रंट नेक रो डीप रहिबो एठी 6.5 इंच। तळ साइड रो चौड़ाटा 2.5 इंच। तापरे एठी गोटे बॉक्स बनै नै जिबा। आउ तापरे एई पाखरे राउंड रो शेप देबा। एबे देखंतु फ्रेंड्स एठी आमे बी पट्टी पई मार्क करिबा। तो टोटल एठी 12.5 इंच रे मार्क करिबा। आपनकर डाट पॉइंट जहाँ भी थिबो सेतिकी नेबे प्लस तळकू आसीबे 2 इंच एमती करिकी भी पट्टी पई मार्क करिवे। देखंतु एठी हमर चेस्ट चारि भाग रु भागे नै जिबा प्लस 2 इंच एक्स्ट्रा मार्जिन। देखंतु एठी जो आमे मझिरे लाइन टाले तळ साइड रे हमर बाहरिबो भी पट्टी आउ ए ऊपर साइड टा बाहर जिवो हमर एस पट्टी। एबे देखंतु एई अंटा पाखकू एमती टेप रे हमर फोल्ड करिबा। 3 फोल्ड करिबा। देखंतु 3 भागरु भागे नै जिबा। याकू 2 फोल्ड खोलला पोरे तारो गोटे भाग एठी मार्क करिबा फिटिंग लाइन रु भीतर साइड को। आउ एठू रखिबा 1 इंच। आर्म होल कोणरू रखिबा एटा 2.5 इंच भी हे पारे आउ 2.25 भी हे पारे। आपनकर राउंड जो मार्क रे भलो आसीबो ताकू देखिकी एठी ड्रॉ करिवे। देखंतु एठी हमर कटोरी पई मार्क हे गला। एबे देखंतु एठू पूरा तळ लाइन पर्यंत जहाँ भी हबो
ତାର ମିଡିଲ୍ କରିବା ପୁଣି ହାଫ୍ ଇଞ୍ଚ ତଳକୁ ଆସିବା। ଏମିତି କରିକି ଏଇଠି ମାର୍କ କଲା ପରେ ତଳ ସାଇଡ଼ରେ ଯାହା ହେବ ପୁଣି ସେପଟ ସାଇଡ଼ରେ ବି ମାର୍କ କରିକି ମଝିରେ ଲାଇନ୍ ଟାଣିଦେବା। ଏଇଠୁ ପୁଣି ଉପରକୁ 1 ଇଞ୍ଚ ଆସିକି ଆଉ ଭି ପଟିର ସେପ୍ ଦେଇଦେବା। ଦେଖନ୍ତୁ ଫ୍ରେଣ୍ଡସ୍, ଏଇଠି ଆମର ଫ୍ରଣ୍ଟ ପାର୍ଟ ମାର୍କିଂ ହେଇଗଲା। ଏବେ ଦେଖନ୍ତୁ ଟୋଟାଲ ବ୍ଲାଉଜର ଲମ୍ବ ଆମେ ନେଇଥିଲେ 15.5 ଇଞ୍ଚର। ତ ଏଇଠି ମୋର ତଳ ସାଇଡ଼ରେ କପଡ଼ା ଅଛି, ତ ମୁଁ ଆଉ 2 ଇଞ୍ଚର ଏକ୍ସଟ୍ରା ନେଇଯାଉଛି। ଦେଖନ୍ତୁ ଆପଣଙ୍କ ପାଖରେ ଯଦି କପଡ଼ା ନଥିବ ତ ସେମ୍ 5.5 ଇଞ୍ଚ ନେଇଯିବେ। ଆଉ ଭି ପଟିରେ ତଳ ସାଇଡ଼ରେ ଷ୍ଟିଚିଂ ପରେ ଆମର ପଟି ଲଗେଇବେ, ଏକ୍ସଟ୍ରା ପଟି। ତ ମୁଁ ଏଇଥିରୁ ହିଁ ମଡ଼ି ନେଇଯିବି ତାକୁ। ଦେଖନ୍ତୁ ଫ୍ରେଣ୍ଡସ୍, ଆମର ମାର୍କିଂ କମ୍ପ୍ଲିଟ୍ ହେଇଯାଇଛି ଫ୍ରଣ୍ଟ ପାର୍ଟର। ଏବେ ତାକୁ କଟିଂ କରିକି ଅଲଗା କରିବା। ଦେଖନ୍ତୁ ଏଇଟା ଆମର ଭି ପଟି ବାହାରିଗଲା। ଏଇଆକୁ ଦେଖନ୍ତୁ ଏମିତି ଫୋଲ୍ଡ କରିବା। ଏବେ ଏସ୍ ପଟି ମଧ୍ୟ ଏଇଠି ବାହାରି ଯାଇଛି। ଆଉ ଏଇ କଟରୀକୁ ମଧ୍ୟ ଅଲଗା କରି ନେଇଯିବା। କଟରୀକୁ ପୁଣି ବଢ଼େଇବା। ଦେଖନ୍ତୁ ଏଇଟା ଗୋଟେ ମୁଁ ପଟି ନେଇଯାଇଛି, ଏମିତି ଡ୍ରେସରେ ଥିଲା ପଟି। ଏଇଥିରେ ହିଁ ଏଇଠି କଟରୀ ବାହାର କରି ନେଇଯିବା। ଦେଖନ୍ତୁ କଟରୀ କେମିତି ବଢ଼େଇବା। ଏଇ ଫର୍ମାକୁ ଆମେ ସେଭ୍ କରିକି ରଖିବା। ଆମର 34 ସାଇଜର ଡବଲ କଟରୀ ବ୍ଲାଉଜ ଯେତେବେଳେ କଟିଂ କରିବା, ଏଇ ଫର୍ମାକୁ ଇଜିଲି ରଖିକି ଆମେ ବାହାର କରିପାରିବା। ବାରମ୍ବାର ଆମକୁ ଏମିତି କଟରୀ ବାହାର କରିବା ପାଇଁ ପଡ଼ିବନି। ତ ଦେଖନ୍ତୁ ଦି ସାଇଡ଼ରେ 1 ଇଞ୍ଚ ଏକ୍ସଟ୍ରା ନେବା, ଉପର ସାଇଡ଼ରେ ହାଫ୍ ଇଞ୍ଚ ନେବା। ତାର ମିଡିଲରେ ଗୋଟେ ମାର୍କ କରିବା। ତାପରେ ଦେଖନ୍ତୁ ୟାକୁ ଏମିତି ଡ୍ର କରି ନେଇଯିବା। ଏବେ ୟାକୁ ଏଇ ସ୍କେଲ୍ ସାହାଯ୍ୟରେ ଯୋଡ଼ି ନେଇଯିବା। ଏ ତଳ ସାଇଡ଼ରେ ଯେଉଁ ମିଡିଲରେ ମାର୍କ କଲେ ସେଇଠୁ ମଧ୍ୟ 1 ଇଞ୍ଚ ତଳକୁ ଆସିବା। ଦେଖନ୍ତୁ ଏମିତି କରିକି ତାକୁ ଡ୍ର କରି ନେଇଯିବା। ଦେଖନ୍ତୁ ଏଇଠି ଆମର କଟରୀ ବାହାରି ଯାଇଛି। ତଳ ସାଇଡ଼ରେ ଟିକେ ଆମର କଣ ଟାଇପର ରହୁଛି, ତାକୁ ଟିକେ ସେପ୍ ଦେଇଦେବା, ରାଉଣ୍ଡ ସେପ୍। ଏଇଠି ଦେଖନ୍ତୁ ଏମିତି କରି ନେଇଯିବା। ତ ଏଇଠି ଦେଖନ୍ତୁ କଟରୀ ଆମର ରେଡ଼ି ହେଇଗଲା। ଏବେ ତାକୁ କଟିଂ କରିକି ଅଲଗା କରିବା। ଦେଖନ୍ତୁ କଟରୀ ଆମର ବାହାରିଛି। ୟାକୁ ଲେଖିକି ରଖିପାରିବା 34 ସାଇଜର କଟରୀ ପାର୍ଟ 1 ବୋଲିକି। ଦେଖନ୍ତୁ ଏଇଟା ଯେଉଁ ଆମର ବ୍ଲାଉଜରୁ ଏମିତି ବାହାରିଥିଲା ପଟି, ତାକୁ ହିଁ ବାହାର କରି ନେଇଯିବା ପାର୍ଟ 2କୁ। ତାର ଚଉଡ଼ା ଏମିତି ମାପିକି ଚଉଡ଼ାଟା ମାପ କରି ନେଇଯିବେ। ତାପରେ ପାର୍ଟ 2ର ଆମର ଯେଉଁଟା ଚଉଡ଼ା ସାଇଡ଼୍ ତାକୁ ମାପିବେ, ଯାହା ଥିବ 1 ଇଞ୍ଚ ପ୍ଲସ୍ କରିବେ। ତାପରେ ଏଇଠି ଗୋଟେ ବକ୍ସ ବନେଇ ନେଇଯିବା ପ୍ରଥମେ। ଏଇଠି ଦେଖନ୍ତୁ ଏବେ କ'ଣ କରିବା ନା, ପୁରାଟା ଆମର ଯାହା ବି ହେଲା ମିଡିଲ୍ ବାହାର କରି ନେଇଯିବା। ଏବେ ତଳ ସାଇଡ଼ରେ ମଧ୍ୟ ମିଡିଲ୍ ବାହାର କରିବା। ଏଇଠୁ ହାଫ୍ ଇଞ୍ଚ ଡାଉନ୍ କରିବା, ଏପଟ ସାଇଡ଼ରେ 1 ଇଞ୍ଚ ଡାଉନ୍ କରିବା। ତାପରେ ମିଡିଲରେ ତାକୁ ନେଇକି ଏମିତି ଜଏଣ୍ଟ କରିଦେବା। ଦେଖନ୍ତୁ ଏଇ ତଳ ସାଇଡ଼ରେ ମଧ୍ୟ ଏଇଠି 1 ଇଞ୍ଚ ଉପରକୁ ଯିବା। ତାପରେ ୟାକୁ ମଧ୍ୟ ଏଇଠି ଏମିତି ମିଶାଇ ନେଇଯିବା। ତ ଦେଖନ୍ତୁ ଆମର କଟରୀ ପାର୍ଟ 2 ମଧ୍ୟ ଏଇଠି ବାହାରି ଯାଇଛି। ୟାକୁ ମଧ୍ୟ ଆମେ ଲେଖିକି ରଖିବା। ଆଉ ଏଇଠି ମିଡିଲରେ ଗୋଟେ କଟ୍ ଲଗାଇ ନେଇଯିବା, କାହିଁକି ନା ଆମର କଟ୍ ଜାଗାଟା ଉପର କଟରୀର ଉପର ସାଇଡ଼ରେ ଲାଗିବ ବୋଲିକି। ନହେଲେ ପୁଣି ଅଲଟା ଲଗାଇ ନେଇଯିବା। ଦେଖନ୍ତୁ ଫ୍ରେଣ୍ଡସ୍, ଆମର ଫର୍ମା ରେଡ଼ି ହେଇଯାଇଛି। ତ ଏମିତି ହିଁ ଆପଣମାନେ ମଧ୍ୟ ସବୁ ସାଇଜର ବ୍ଲାଉଜ ପାଇଁ ଏମିତି କଟରୀ ପାର୍ଟ 1 ପାର୍ଟ 2ର ଫର୍ମା ବାହାର କରିପାରିବେ ଇଜିଲି। ଆଉ ଏମିତି ସେଭ୍ କରିକି ରଖିପାରିବେ। ଏବେ ୟାକୁ ପକେଇକି ଆମେ କଟିଂ କରି ନେଇଯିବା କପଡ଼ାରେ। ଦେଖନ୍ତୁ ଏଇଠି ମୁଁ କଟରୀ ବାହାର କରି ନେଉଛି। ଏଇଠି ମଧ୍ୟ ଗୋଟେ ମିଡିଲରେ କଟ୍ ଲଗାଇଦେବା। ଏବେ ଏଇଠୁ ବାହାର କରି ନେଇଯିବା ଆମେ ପାର୍ଟ 2କୁ। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଭଲ ଲାଗିଲେ ଭିଡ଼ିଓରେ ଗୋଟେ ଲାଇକ୍ କରିବେ, ଭିଡ଼ିଓକୁ ସେୟାର କରିନେବେ, ଚ୍ୟାନେଲରେ ନୂଆ ଥିଲେ ଚ୍ୟାନେଲକୁ ସବସ୍କ୍ରାଇବ୍ କରିବେ। ଆଉ ଏମିତି ହିଁ ନୂଆ ନୂଆ ଭିଡ଼ିଓ ସବୁ ଆସିବ ଆଗକୁ।
ତ ଏଯାଏ ଯଦି ସବସ୍କ୍ରାଇବ୍ କରିନାହାନ୍ତି ଚ୍ୟାନେଲକୁ ସବସ୍କ୍ରାଇବ୍ କରିନେବେ, ପାଖରେ ଥିବା ବେଲ୍ ଆଇକନ୍କୁ ମଧ୍ୟ ପ୍ରେସ୍ କରି ନେଇଯିବେ। ଆଉ ସବୁ ସାଇଜ୍ର ବ୍ଲାଉଜ୍ କଟିଂ ଷ୍ଟିଚିଂ ଚ୍ୟାନେଲରେ ଅପଲୋଡ଼ ଅଛି, ଆପଣଙ୍କ ସାଇଜ୍ ଅନୁସାରେ ଚେକ୍ କରିକି ଭିଡ଼ିଓ ସବୁ ଦେଖିପାରିବେ। ତ ଫ୍ରେଣ୍ଡସ୍, ଏତିକି ରହିଲା କପଡ଼ା। ଏଇଥିରେ ଆମେ ଗୋଟେ ଡିଜାଇନର ହାତ ତିଆରି କରିବା। ତ ମୁଁ ନେକ୍ସଟ ଭିଡ଼ିଓରେ ଏହି ହାତର ଏକା ସାଥିରେ କଟିଂ ଆଉ ଷ୍ଟିଚିଂ ନେଇ ଆସିବି। ତ ଆଜିର ଭିଡ଼ିଓ ଏତିକି। ଆମର ସବୁ ପାର୍ଟ ଏଇଠି କଟିଂ ହେଇଯାଇଛି। ତ ନେକ୍ସଟ ଆମେ ଏହି ବ୍ଲାଉଜକୁ ସିଲେଇ କରିବା ଆଉ ବ୍ୟାକ୍ ସାଇଡ଼ରେ ଗୋଟେ ଡିଜାଇନ ମଧ୍ୟ ଦେବା।